አሰላሙ አለይኩም ወራህመቱላሂ ወበረካቱ። ወሸማር ከሆነ ከበጀምቶ ተዳወቶ ተአሻ እንደ ከዲርቶ አካም ጅርታ ነው ነጋ ጅራ አልሐምዱሊላሂ ረብል ዓለሚን ዳወቶ ተከና አርዴብኔ ዱፍኔ ጅራ ሜሻ ኦቦለየን ከና ነመለማ ቀበኔ ዱፍኔ አሻፊ በቃ ይሰራ ፈደ ጅራ ዲፋማ ሜሻንጎን ሜሻ ገረ ጅማ ደም ደጅ ዳወቶ ተከና መኪና ዱፋ ጅራ የሮማ ከና ከና ጀቻ ተኮ ተኮ ሚሻ ኢሳኒ ዝን ተገር ሲሳ ኢሳኒ ለች ማላ ለተኒ ወሪ ቢተቹ ወርባደን ለ ከራ ወሳብ ቲንኮ ተስኒ ንጀ ዳው ተ ተከና ለኮስ ብል በከና ንጎ ሰገል ተርባተ ቢቶር በጃተ ቢሰገል ጃተ ቢጃ ሻንተ መጀቹ ዳን ኢሞ ሳፒ ቴሌግራም ዳን ወርገቹ ዳን ደተን ሲን ንጀ ዳ ከሰቱ ገራ ተ ወሳብ ቲንኮ ተስኒ ንጀ ዳው ተ ተከና አኩማ ተንከና ኦብለየን ተና ሮቶ ቀባለ ሲት አኩማ ተንከና ሮቶን ኩኒ ኩም ሰዲብ ዲበጃ ሄሮ አማ ካት ዳ ኦቶ ተከና ስቶቪ ዳበታ ቱጅራ ሲቲ ስቶቪ ካና ነመ ሄዱ ቢቴ ነመ ሄዱ ኢት ፈየደ ማረቹ ዳ ባይ ነመ ቶላ በክርስቲና ካታን ኬሰን ቦክስ ይቀባ ካና ፈካታ ስቶቪ ጃይ ባት ዳ ኦቶ ተከና ስቶቪ ኩን ቃሺ ኩም ጃ ዲበሻኒ አሲቲ ሞቱ ዩ ፍሪጂ ባይ ጉዳ ተይ ከዱራን ቢቱራ እዛ ጉዳ ተይ ደቹ ፍሪጂን ኩኒ ኬሳ በሬን ተገርሲሳ ሀርግ ሳ ትኔ ዳብነ ጁዳ ኦቶ ተገና አረከዲ ነብር እንጂ ሮንቴ ፋለ ከናነን ዱበራ ወራ በጁራ ኬሳ ማን ፍሬዘሪ ከና እንደስ ኬሳ ታርጌታን ኩኒ ቀባና ትኔ ዳብነ ሲን ጁራ ፋለ ከናን ሊከና ራት ገጣው ሜት ዳብነ ጁራ ፋለ ከናን ትገጣው ሜት ጁራ ቢሎን እንትን ደሞቶ ሁለይ ኬሳ ጅራ እንጂ ይሁን ተደደ ኬሳ ጅራ ቢሎን እንትን ደሞ አሰቴ ሞቶ ኮርግ ተንካና ባክቲ ደሞ ባና ጅራ ጁራ ደከና ፍርናለን ከና ፈካታ ፍርጅች ስንንጀዳ ኑ ደከናለን አከና ጅራ ጁራ መደርደራ ቀባ ጀራን ለቦክሲ ቀባ በቀዋ ከሰ ነቀታን በልበል ይቻለ ሁንዱ መደርደራ ቀበ ጁዳ ወጥ ተገና አየ ፍርጅን ኩኒ ቀርሽ ኩማ ሶዶ ሚቶርባ ሚተመ ጁዳ ወጥ ተገና ይሮማ ከነ ሚሻ ውዲዳ አሰቲሞ ኤለ ቢዲየን ትጅራ ኤለ ቢዲየና ኩንራን በይተኒ ኤለ ቦክሲቲ ጀራ ባልዲ ሁንዶ ተደደ ካልቹ ከረን ደተን ጀጁዳ ቀርሺ ኩማ ሰገሊፊ ዲበሸን የለንቱኒ ጋቲ መዱራንቲ እንጀ ጩርዳ ኦቶ ተከና አሲትሞ አኩማር ጊታንካና ጆኪ ወርቃማ ቀበኒ አሲትሞ ዲ ሱፍራ ወርቃማ ቱጅረ ጩራ ሱፍራን ኩና ከዱራን ጊታንካሚቲ ባይ ይባላረ ጩረ ካማ ካና ፈካታ ጆኪ ወርቃማ ለነ ካምበሬ ዲ ኩና ካና ፈካታ ነማት ቶለስ እንጀ ዳ ኦቶ ተከና አሲትለ ፌርሙዚ ወርቃማ አካ ወርቃማ ብቻ ጠየ ጩርዳ ኦቶ ተከና ባይ ነክቶለ አንጋራ ኪያ ፌርሙዚ ኩኒ ጆ ካሜራ ስርት ሲንት ሙድሽ ማለ ባይ ይበሬዳ ሀገሩ ካሜራን ኪያ ገና ማራም ስርት ለ ሙድ ካና ፈካቶ ካና ፈካታ ሰርቪስ ወጅን ለ ማችዳ ሰርቪስን ፍሬሰዲ ፌርሙን ፍሬ ለመጥራ አሰት ደሞ ሜሻ ካና ዋሳ ድጎነ ጉጉራ ቱበ የራ ማ ካና ዋን ተኮቶ ከሳ ደሞ ሙድ ነዛን ጎዳራ ሳኒ ፈንዲሻ ሰን ፈካቱ ገሩ ኒ በሬዲ ቱንሞ ታኮ ኪሲዲ ፍሬጃ ቱንተ ሾርባዲ ፍሬጃ ቱን ሰርቪስን ፍሬሰዲ አሰት ደሞ ተሾርባ ሳኒ ሾርባ ጉዶራ አሰት ሳንድርጊ ፍሬጃ ትሪ ቀባጭ ዳው ተተከና ወካና ፈካለ ሲንጀረ ዳው ተተከና እንትሞ ሳንድርጊ ፍሬ ጃ ቀባንጀ ዳው ተተከና አዚትሞ ሳኒ ፌርሙዚ ፍሬ ሰዲ ሳኒ ፌርሙዚ ዱን አኒ ገሩ ወካን ንጃራ ድበሬ ዱዳ ጠንካራ ደለይቹ ዳው ተተከና ዲቆራ ነይ ጉዶ ተታለ ከናን ፍሬ ሰዲ ጀቹ አዚትሞ ሪስቲ ሰራሚክ ኢቲ ሪስቲ ሰራሚክ አኩም ሲንበይተን ዱራን ሊስ ነገር ሲሳ ቱሬዳ ካና ፈካለ ሲንጀ ዳው ተተከና ሀይ ዳው ተከና አስቲ ሞቱዩ መርከጂ ፍሬለማ መርከጂንቱ መርከጂ አካን ኳልቲ ታትራ ስለም በከ እቶ አደዳ ሂሳባን ተቀብዲ ቹዳ ተከና ከና ካተ ከዘ ትለ መጥለያ ጋርዲ ፕሮግራም ተንከና ደስ ነው የት ቹዳ ሞቱ መርከጂ ሲጉዳ አባለ ትለማቲ ሀይ ዳው ተከና ሜቸር ቡልየን ተና ኩመት ፍፈት ይራ አስቲ ሞቱ ሳኒራኒ ፍሬ ሻንቱ ጅራ ቹዳ ኦቶ ተከና ቀርሺ ኩም ሰዲብ ድበሰዴቲ አስቲ ሞ ማንካፈኖ ቹዳ ቹዳ ኦቶ ተከና ማንካፈኖ ቀርሺ ኩም ድበሰዴቲ ጀቲ ማሽነ ዳቦ ትጅራ ዳቦ ተከና ማሽነ ዳቦ ቀርቺ ኩም ቁርሸ የሮማ ከና አስቲ ሞ መሶቢ ቢዴና ትጅራ መሶቢ ቢዴና ኩም ከና ፈካታ ኪሰለ እቱ ባላራ ቀርሺ ኩም ሰዲ የሮማ ከናቲ ሀየ ዳቦ ተከና ሼር ላይክ ሰብስክራይብ ኩራን ሀገር ሞ ቪዲዮ ገና ነው ጅንቱራ ስንንጀዳ ጀቲ መከሽከሻ ቀበኒ መከሽከሻን ቀርሺ ድበሰዲ አስቲ ሞቱ ማንደጃ ካራባ ትጅራ ተረጣካ ተንጀጁራ ቀርሺ ድበሰዴት ሲ አስቲ ሞ ማሽነ ሙና ትጅራ ኒማ ቀርሺ ድበሰዴት ስለ አስቲ ሞ ኩማር ግታካና ረከቦቲ ድምላይቲ ሲኒ ሳውጂ ካና ፈካታ ረከቦቲ መብራቲ ጉን ካና ጫላ ከበሬ ዱዮሮ መብራቲ ምሰካው ረጁ ዳው ተከና አስቲ ሞ ፈርሜሎ ፊ ተይጣን ዳፈታን ቀባ ከቲን ሳግ ጃማ ከነ ቀርሺ ኩማ ፍሪ ፊ ድበሸን ጀጁ ዳው ተከና ሲኒ ሳውጂ
asatti immoo maashina bishaan ho'isutu jira. Maashinni bishaan ho'isu kun ni beeytanii isa baay'ee kuwaaltii ta'edha. Qarshi kun 1800 Ayyee daawwata keenyaa meeshaan irra qabadhee isinii dhufe kana fakkaata. Haga mana jiru keessanii guddaa guddaa isin galateeffadha daawwattoota keenyaa. Haga biyyoo biraatti wal deemuun nagaan nu jira. Meeshaa kana keessa waan barbaadeen jiran natti hin fakkaatu. Distiis isin agarsiisa jira. Share, like, subscribe gochuudhaan meeshaa barbaadan karaa wasaabbitiin kottaa ijaadha isin jira daawwattoota keenyaa. Asirraa ammoo meeshaa warri maqaa barreessuu hin dandeenye meeshaa gizee asirratti ilaaltan iskiriinshot godhadhaate karaa wasaabbitiin argaa isin jira daawwattoota keenyaa. Kana fakkaata kunuun meeshaan buleeyyan keenyaa ayyee nagaya nuu ta'aa markajiin tun hime amma dhuftee akkaan bareeduudha isin hin jira. Ayyee xumuree jira. Assalaamu alaikum warahmatullahi wabarakaatu.